ଜୟ ଶ୍ରୀରାମ, ଜୟ ମା ସମଲେଇ। ଆପଣମାନେ କେନ୍ତା ଅଛନ୍? ଆଶା କରୁଛେଁ ଭଲସେ ଥିବେ। ତ ଆଜି 12 ତାରିଖ ଆମେ ପଲେଇ ଆଇଛୁଁ ଡାହୁଗୁଡ଼, ଯେନ୍ଟା 1008 ବିଶ୍ୱଶାନ୍ତି ଶ୍ରୀରାମ ମହାଯଜ୍ଞ ସଙ୍ଗମ ସ୍ଥଳୀକେ ପଲେଇ ଆସିଛୁଁ, ଯେନ୍ଟା କି ଆପଣମାନେ ଦେଖବାର୍କେ ପାଇଥିବେ 10 ତାରିଖ। 10 ତାରିଖ ଇ ଜାଗାରେ ହଜାର ହଜାର ଲାଖ ଲାଖ ବାଟେ ଲୋକ୍ ଥିଲେ। ଆଜି ଆମେ 12 ତାରିଖ ଆସିଛୁଁ। 12 ତାରିଖର ମାହୋଲଟା ଦେଖି ପାରୁଥିବେ, ଇ ଜାଗାର ଦୃଶ୍ୟଟା ଆପଣମାନେ, ପୁରା ସୁନସାନ, ପୁରା ସୁନସାନ ଥିଲା, ଦେଖି ପାରୁଥିବେ। ଆଜି ସେ ଜାଗା ସୁନସାନ ଅଛେ। 10 ତାରିଖ ଦେଖିଥିବେ ଆପଣମାନେ, ପୁରା ହଜାର ହଜାର ଭିଡ଼ିଓ ପୁରା ଟ୍ରେଣ୍ଡିଂରେ ଚାଲିଥିଲା। ତ ଆମେ ସେ ଜାଗାର ଦୃଶ୍ୟ ଆପଣମାନଙ୍କୁ ଦେଖଉଛୁଁ। ଯାତ୍ରା ଅଲରେଡ଼ି ସରି ସାରଲାନ। ଦେଖି ପାରୁଥିବେ, ଏଇଟା ସେ ଆମର ଯେନ୍ଟା 1008 କୁଣ୍ଡୀୟ ଜାଗା ନିକେ ପଲେଇ ଆସିଛୁଁ। ବର୍ତ୍ତମାନ ତକ୍ ବି ମହାକୁମ୍ଭର ଯେନ୍ କୁମ୍ଭ ହଉଥିଲା, ତାର ବାସ୍ନା ଅଛେ ତାଲି, ଦେଖି ପାରୁଥିବେ ପୁରା। ଆମେ ଭିତରକେ ଢୁକିକି ଆପଣଙ୍କୁ ପୁରା ଭିଡ଼ିଓ ମାଧ୍ୟମରେ ସବୁ ଦେଖାବାର୍କେ ଚେଷ୍ଟା କରମୁ। ତ ଦେଖି ପାରୁଥିବେ, କଲସି ମାନେ, ନଡ଼ିଆ ମାନେ ସବୁ କୁମ୍ଭ ଜାଗାରେ ସେ କୁଣ୍ଡ ଜାଗା ମାନକେ ସବୁ ପଡ଼ିଛେ ତାଲି। ଲୋକମାନେ ସାମାନ ମାନେ ଘିଚା ଘୁଚି କରୁଛନ୍, ତାଙ୍କର ସବୁଆଡ଼େ ଘିଚା ଘୁଚି କରୁଛନ୍, ସବୁ ସରଲାନ। ତାରପରେ welcome to Dahuguda 1008 କୁଣ୍ଡୀୟ ବିଶ୍ୱଶାନ୍ତି ମହାଯଜ୍ଞ ସଙ୍ଗମ ସ୍ଥଳୀକେ ମୁଇଁ ପହଞ୍ଚି ଯାଇଛେଁ। ଦେଖି ପାରୁଥିବ, ଏଇଟା ପୁରା ଲାଷ୍ଟ ଦିନ, ତାର ମାନେ ସରିଗଲାନ ଯାତ୍ରା, ଆର୍ ଆମେ ପହଞ୍ଚିଛୁ ଏଇଟା। ମାହୋଲଟା କେନ୍ତା ରହିଛେ ଦେଖି ପାରୁଥିବ ଏଇଟା। ତ ଆମେ ମାନେ ଆସିକି ପହଞ୍ଚି ଗଲୁନ। ବର୍ତ୍ତମାନ ଟାଇମ୍ ହେଇଛେ 1, 2 ପାଖାପାଖି ହେଇଗଲାନ, 2 ବାଜଲାନ। ତ ଆମେ ଭିଡ଼ିଓ ବନାବାର୍ ଲାଗି ଆର୍ ଆପଣମାନଙ୍କୁ ଦେଖାବାର୍ ଲାଗି ଆମେ ପଲେଇ ଆସିଛୁ ଏତେ ଖରାଥି। ଖରା ତ ଯେନ୍ ହିସାବେ ହଉଛେ ନି କହନ, ପୁରା 45 ଡିଗ୍ରୀ ଫେଲ୍ ହେଇଯିବା, ପୁରା ଏପ୍ରିଲ ଜୁନ୍ରେ ଯେନ୍ତା ଖରା କରସି ହେନ୍ତା ହଉଛେ। ତ ଆମେ ପଲେଇ ଆସିଛୁ ଆପଣଙ୍କୁ ଭିଡ଼ିଓ ମାଧ୍ୟମରେ ଦେଖାବାର୍ ଲାଗି। ଇ ଜାଗାରେ ଯେନ୍ ମୀନା ବଜାର ବସିଥିଲା ଦେଖି ପାରୁଥିବୁ, ଇ ଜାଗାରେ 2 ତାରିଖରୁ 10 ତାରିଖ ତକ୍ ହଜାର ହଜାର ଲାଖ ଲାଖ ବାଟେ ଲୋକମାନେ ଥିଲେ, ଶ୍ରଦ୍ଧାଳୁମାନେ ଥିଲେ, ଯେନ୍ ଜାଗାରେ ଆମର୍ ମହାଯଜ୍ଞ ଦେଖବାର୍ ଲାଗି ବହୁତ ଦୁରିଆ ଦୁରିଆରୁ ଶ୍ରଦ୍ଧାଳୁମାନେ ଆସୁଥିଲେ। ତ ଆଜି ସେ ଜାଗା ପୁରା ସୁନସାନ ଲାଗୁଛେ। ଆରୁ ଆପଣ ଆର୍ ଆଗକେ କାଣା କହେମି, ଆପଣମାନେ ତ ଆସିଥିବେ, ଯେନ୍ ଯେନ୍ ମାନେ ନି ଆସି, ବେଟର୍ ଲକ୍ ନେକ୍ସଟ ଟାଇମ୍ ଯେବେ ହେବା ଫେର୍ ଆସବେ ନ। ଇଥର ତ ଆସି ନି ପାରଲେ। କେନ୍ କେନ୍ ମାନେ ଆସିଥିଲ, ଏ କମେଣ୍ଟ ମାଧ୍ୟମରେ ଜଣାବ। ଆରୁ କେନ୍ କେନ୍ ଗାଁର ଯେ ବି କମେଣ୍ଟ ମାଧ୍ୟମରେ ଜଣାବ। ତ ଆଜିର ଭିଡ଼ିଓ ଏତ୍କି ଥିଲା, ଆପଣମାନଙ୍କୁ ମୁଇଁ ଲାଷ୍ଟ ଦୃଶ୍ୟ ଦେଖାବାର୍ ଲାଗି ଆସିଥିଲି। ନେକ୍ସଟ ଭିଡ଼ିଓରେ ଦେଖା ହେମା ଫେର୍ ଅଲଗା ଜାଗାରେ।